ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܘܫܠܡܐ ܥܠ ܕܝܟܝ ܙܐ. ܐܚܢܢ ܐܕܝܘܡ ܓܘ ܡܬܐ ܕܕܘܓܘܢ ܝܘܚ، ܓܘ ܚܕ ܒܚܟܐ ܪܒܐ ܫܦܝܪܐ، ܠܥܠ ܡܢ ܪܫܢ ܡܫܡܫܐ، ܟܪܕܐ، ܟܠܗ ܓܠܠܐ. ܐܝܢܐ ܡܢ ܟܠ ܕܐܢܝ ܒܘܫ ܡܪܐ ܛܝܡܐ ܡܝܩܪܬܐ ܐܠܘܫ ܝܠܗ ܩܕ ܝܬܝܒܚ ܕܦܢܗ. ܐܕܝܐ ܕܪܚ ܫܠܡܐ ܥܠܘܗ، ܗܩܝܐ ܩܬܢ ܒܘܬ ܓܢܗ. ܫܠܡܐ ܥܠܟܝ ܡܝܩܪܬܐ ܐܠܘܫ. ܐܝܢܐ، الله يهديك. ܗܩܝ ܒܘܬ ܓܢܟܝ ܚܙܚ، ܐܝ ܐܠܘܫ ܡܢܝ ܝܠܗ، ܒܒܟܝ، ܝܡܟܝ؟ ܒܒܝ، ܐܠܗܐ ܡܢܚ ܟܠ ܡܝܬܢ̈ܐ، ܒܒܐ ܕܝܝ ܚܕ ܗܘܢܢܐ، ܢܣܝܬܪ، ܢܣܝܬܪ ܒܓܦܐ، ܢܣܝܬ ܝܗܒܢܐ. ܣܒܘܢܟܝ ܡܐ ܝܗܘܐ، ܐܢ ܒܝܕܥܝܐ ܟܠ ܬܢܝ ܠܗ. ܣܒܘܢܝ ܕܝܗ ܫܡܗ ܝܘܚܢܢ. ܡܐܝܟܐ ܐܬܝܐ ܝܗܘܐ؟ ܡܢ ܐܝܪܢ. ܐܢ ܥܕܢܐ ܐܬܝܬܘܢ ܠܐܟܐ، ܗܩܝ ܒܘܬ ܠܐܟܐ، ܚܝܘܬܐ ܕܠܐܟܐ. ܐܢܐ ܐܝܐ ܠܡܣܢ ܬܢܝܢ ܐܚܘܢܝ ܓܢ. ܐܢܐ ܗܘܝܬܢ ܓܘ ܓܘܠ. ܐܢܝ ܬܝܢܐ ܫܝܬܐ. ܓܘܠ ܐܝܟܐ ܝܠܗ؟ ܓܘܠ. ܗܝ ܓܘܠ ܗܝ، ܐܝܢܐ ܓܘܠ ܐܝܟܐ ܝܠܗ؟ ܐܕܝܐ ܐܢܝ ܐܢܫ̈ܐ ܝܬܝܒܐ ܝܢܐ ܒܫܡܥܐ ܝܢܐ، ܠܐ ܝܢܐ ܒܝܕܥܝܐ ܓܘܠ ܐܝܟܐ ܝܠܗ. ܓܘܠ ܓܘ ܐܪܡܢܣܬܢ ܝܠܗ، ܓܘܠ ܓܘ ܬܘܪܟܝܐ؟ ܐܪܡܢܣܬܢ، ܐܬܘܪܝ ܓܘܠ. ܐܬܘܪܝ ܓܘܠ. ܐܬܘܪܝ ܓܘܠ. ܝܥܢܝ ܓܘܠ ܣܘܪܝܝܐ، ܐܬܘܪܝܐ. ܗܐ، ܣܘܪܝܝܐ، ܐܬܘܪܝ ܓܘܠ. ܬܝܚ، ܣܒܘܢܝ ܓܢܝ ܡܢ ܬܡܐ ܬܝܢܐ. ܬܠܬܐ ܪ̈ܝܦܐ ܣܘܪܝܝܐ ܬܝܢܐ، ܐܪܒܥܐ ܪ̈ܝܦܐ ܣܘܪܝܝܐ ܡܢ ܐܝܪܢ ܬܝܢܐ. ܚܕ ܣܗܡܐ ܓܘ ܕܘܓܘܢ، ܚܕ ܣܗܡܐ ܓܘ ܩܘܝܠܣܪ، ܚܕ ܣܗܡܐ ܓܘ ܫܗܪܝܪ. ܗܐ، ܫܗܪܝܪ، ܘܡܪܕܝܬ. ܗܐ، ܕܐܚܘܢܝ ܬܢܝܢ، ܗܕܟܐ ܒܘܫ ܒܩܚܐ، ܪܝܚܐ ܒܝܬܐ ܒܢܐ، ܐܚܪ، ܐܚܪ. ܐܬܐ ܠܢ ܠܐܟܐ، ܩܡ ܝܗܒܝ ܠܢ ܐܘܦܪܐ ܐܚܘܢܝ، ܐܬܐ ܠܢ ܠܐܟܐ. ܐܝ ܥܕܢܐ ܕܓܘ ܓܘܠ ܝܬ ܗܘܐ، ܩܕ ܒܒܟܝ ܣܒܟܝ ܐܬܝܢܐ ܡܢ ܐܬܪ̈ܘܬܐ ܦܪ̈ܝܫܐ، ܝܢ ܡܢ ܣܘܪܝܐ ܐܬܝܢܐ، ܝܢ ܡܢ ܐܘܪܡܝ ܐܝܪܢ ܐܬܝܢܐ. ܟܡܐ ܫܢ̈ܐ ܝܬ ܗܘܐ ܐܝ ܥܕܢܐ ܕܐܬܐ ܠܘܟܘܢ ܓܘ ܓܘܠ؟ ܐܢܐ ܐܝ ܥܕܢܐ ܠܐ ܝܢܐ ܒܬܚܪܢܝ، ܗܘܩܝ ܝܢܐ ܐܢܐ ܕܫܡܥܝܬܘܢ. ܐܝܢܐ ܓܘ ܓܘܠ ܗܘܝܬܐ ܝܗܘܐ ܕܝܢ؟ ܐܢܐ ܓܘ ܓܘܠ ܗܘܝܬܐ. ܟܡܐ ܒܬܘ̈ܬܐ ܝܬ ܗܘܐ؟ ܟܡܐ ܗܠ 60 ܒܬܘ̈ܬܐ ܝܗܘܐ ܣܘܪܝܝܐ. ܠܐ ܦܕܐ ܫܘܪܐ ܚܘܣܪܐ. ܐܝܡܢܝ ܒܬ ܚܪܝܬ؟ ܐܝܡܢܝ ܬܚܪܢܝ ܠܫܢ ܣܘܪܝܝܐ، ܣܘܪܝܝܐ. ܒܬ ܚܪܝܢ ܐܚܘܢܝ ܓܢ، 12، 13 ܫܢ̈ܐ ܒܪܬܢ ܗܘܐ. ܕܒܝ ܫܘܪܐ ܠܗ، ܕܒܝ. ܫܢܬܐ 41. ܚܫ ܠܗ ܓܘܢܩܐ ܟܠܗ ܠܐ ܐܬܐ ܠܗ. ܐܝܐ ܒܬ ܚܪܘܢ ܐܚܘܢܝ ܓܢ. ܐܚܪܢܐ ܡܘ ܗܩܝܢ ܐܘܪܝܢ ܗܘܐ ܠܗ، ܐܕܝܐ ܐܢܐ ܒܩܪܢ ܐܬܢ ܗܩܝ. ܗܘܐ ܠܟܝ 13، 14 ܫܢ̈ܐ. ܟܡܐ ܚܬܘ̈ܬܐ ܐܚܘܢܘ̈ܬܐ ܝܬܘܢ ܗܘܐ؟ ܬܠܬܐ ܐܚܘܢܘ̈ܬܐ ܗܘܐ ܠܝ، ܬܪܝ ܚܬܘ̈ܬܐ. ܬܡܐ ܚܫ ܠܟܝ ܩܪܐ ܠܟܝ؟ ܠܐܟܐ ܓܘ ܓܘܠ ܩܪܝܬܘܢ. ܓܘ ܓܘܠ. ܟܡܐ ܩܪܐ ܠܟܝ؟ ܗܠ 8 ܩܪܐ ܠܝ، ܗܠ 9 ܩܪܐ ܠܝ. ܚܠܦ ܠܝ ܗܠ 9 ܐܚܪܢܐ ܠܐ ܩܪܐ ܠܢ. ܩܡܘ ܠܐ ܩܪܐ ܠܟܝ؟ ܕܒܝܪܐ ܐܫܩܘܠ. ܕܒܝܪܐ ܠܗܘܢ، ܦܠܫܐ ܗܘܐ ܠܗ، ܫܪܐ ܗܘܐ ܠܗ ܡܪܝܬܘܢ. ܕܒܝܪ 18، 20 ܫܢ̈ܐ ܒܪܬܐ ܐܚܪܢܐ. ܩܐ ܒܝܬ ܗܕܝ 18، 20 ܫܢ̈ܐ ܒܪܬܐ ܓܗ ܡܓܒܪܝ ܗܘܐ ܠܗ. ܡܘ ܥܒܕ ܠܗ ܩܐ ܡܓܒܪܝ ܠܗ؟ ܠܐ. ܠܐ. ܐܝ ܥܕܢܬܐ ܠܐ. ܐܢܐ ܓܒܝܪܬܐ 22 ܫܢ̈ܐ ܒܪܬܐ. ܗܩܝ ܡܢ ܕܗܘ ܝܘܡܐ ܩܕ ܒܥܐ ܠܟܝ ܓܘܪܬ ܗܘܐ، ܩܐ ܡܓܒܪܝ ܠܟܝ، ܒܒܐ ܝܡܟܝ ܟܠ ܡܢܕܝ ܬܢܝ ܗܘܐ ܗܕܟܐ ܒܬ ܗܘܝܐ ܗܘܐ، ܝܢ ܐܢܫ̈ܐ ܒܥܝ ܗܘܘ ܒܢܬ̈ܐ ܒܬ ܐܙܠܝ ܗܘܘ ܒܓܘܪܝ ܗܘܘ، ܕܐܟܝ ܗܘܐ؟ ܗܩܝ ܡܢ ܕܗܘ ܝܘܡܐ. ܡܢ ܒܒܝ ܝܡܝ ܐܡܪ ܗܘܐ ܒܪܝܬܝ. ܡܕܝܢܐ ܕܟܬܐ ܒܝܚܪܚ. ܐܚܪܢܐ ܩܕ ܐܝܐ ܝܠܗ ܕܒܥܝ ܠܝ، ܒܥܝ ܠܢ ܚܫܐ. ܗܠܐ ܒܘܕܝܢܐ ܠܐ ܝܘܚ ܗܘܐ ܒܩܘܡܐ ܕܐܟܝ ܒܥܝ ܠܟܝ. ܗܐ. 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 ܣܒܒ 22 ܫܢ̈ܐ ܝܬ ܗܘܐ ܒܒܟܝ ܝܡܟܝ ܐܡܝܪܗ ܥܕܢܐ ܕܓܒܪܬܟܝ ܝܠܗ، ܗܐ؟ ܐܚܪܢܐ ܗܠ ܕܝܡܢ ܗܕܟܐ ܐܚܪܚ ܡܘ ܒܬ ܗܘܝܐ. ܩܐ ܡܢܝ ܓܒܝܪܚ، ܩܐ ܡܢܝ ܒܥܝ ܠܟܝ، ܗܩܝ ܡܢ ܕܗܘ ܥܕܢܐ. ܡܢ ܕܗܘ ܨܠܕܐ ܕܒܥܝ ܠܢ ܥܘܕܠ ܚܫ ܠܝ ܐܘܟܪܢܝܐ. ܗܠܐ ܠܐ ܚܫܐ ܒܥܝ ܠܢ ܥܘܕܠ ܚܫ ܠܢ ܐܘܟܪܢܝܐ ܠܐ. ܐܬܢ ܗܘ ܨܠܕܐ ܕܡܢܝ ܝܗܘܐ؟ ܡܘܕ ܡܠܬ ܝܗܘܐ؟ ܐܘܟܪܝܢܝ ܝܗܘܐ، ܣܠܕܬ ܝܘܚ ܐܚܢܢ. ܗܐ، ܐܬܝܐ ܝܗܘܐ ܬܡܐ ܣܠܕܬܘܬܐ ܒܐܬܝܐ ܝܗܘܐ. ܗܐ. ܣܠܕܬܘܬܐ ܒܐܬܝܐ، ܗܐ. ܬܡܐ ܐܝܬ ܗܘܐ ܠܗ ܚܙܡܢ̈ܐ، ܝܐ ܡܢܘܟܘܢ؟ ܐܝܬ ܗܘܐ ܠܗ، ܐܝܬ ܗܘܐ ܠܗ ܝܡܐ، ܚܘܪ̈ܘܬܐ. ܚܬܐ. ܐܗܐ ܣܠܕܐ ܕܐܟܝ ܝܕܥ ܠܟܝ، ܕܐܟܝ ܩܘܪܒܢܐ ܓܠܘ؟ ܠܡܐ ܐܢܐ ܐܚܘܢܘ̈ܬܝ ܬܪܘܢܬܝ، ܡܢ ܣܠܕܬܘܬܐ ܐܬܝܐ ܝܗܘܐ، ܐܝܠܝܫܐ، ܒܒܐ ܕܝܗ ܝܗܘܐ، ܚܬܐ ܣܪܝܘܙܐ. ܐܗܐ ܣܠܕܐ ܕܡܐ ܝܗܘܐ ܟܣܠܢܝ. ܒܝܬܐ، ܡܚܘܒܐ ܗܘܐ، ܒܥܝܐ ܗܘܐ، ܡܐܟܘܠܐ ܗܘܐ، ܡܫܬܐܠܐ ܡܢܝ ܕܣܠܕܬ ܡܘ ܗܘܐ. ܗܕܟܐ ܐܚܢܢ، ܐܚܘܢܘ̈ܬܝ ܬܢܝܘ ܬܐ ܕܣܪܝܘܙܐ ܐܡܝܪܐ. ܐܢܐ ܒܥܝܐ ܝܘܢ ܒܪܬܘܟܘܢ. ܐܗܐ ܝܠܐ ܐܡܝܪܐ ܝܗܘܐ. ܐܗܐ ܝܠܐ ܐܡܝܪܐ ܦܪܡܢܘܟ، ܩܛܠܢܘܟ. ܐܡܝܪܗ ܠܐ، ܗܕܟܐ ܫܘܠܐ ܠܐ ܝܠܗ. ܩܝܡܝ ܩܐ ܕܒܒܝ ܬܘܢܝ، ܐܡܝܪܗ ܣܠܕܐ ܕܗܕܟܐ ܬܘܢܝ، ܡܓܡܥ ܡܘ ܥܒܕܢ، ܐܡܪܐ ܒܪܬܘܟܘܢ ܒܥܝܐ ܝܘܢ. ܚܬܐ ܩܬܝ ܒܪܝܫܐ ܕܪܝ ܠܗ، ܐܡܝܪܗ ܗܕܟܐ. ܙܡܠܢ ܡܘܕܠܐ. ܡܢ ܣܠܕܬ. ܗܐ. ܒܒܐ ܓܝܡܟ ܒܫܒܩܐ ܝܗܘܐ ܗܡܙܡܬ ܗܘܐ ܡܢܗ؟ ܐܚܢܢ ܗܡܫܐ ܒܐܬܝܐ ܝܗܘܐ ܒܝܬܢ ܒܪܝܫܐ. ܒܣ ܟܛܝܬܘܢ ܗܘܐ ܠܗ، ܩܘܪܒܐ ܝܗܘܐ. ܒܒܝ ܝܡܝ ܕܩܬܘ ܒܥܝܐ ܝܗܘܐ. ܣܠܕܬ ܝܗܘܐ ܒܥܝܐ ܝܘܚ ܗܘܐ. ܡܐܟܘܠܘܚ ܗܘܐ، ܡܫܬܘܚ ܗܘܐ. ܒܓܘܪܘܬܘܢ ܗܘܐ ܗܘܝ ܗܘܐ ܚܬܢܘܟܘܢ، ܚܬܢܐ ܕܒܒܐ ܓܝܡܟ. ܨܦܝܝ. ܩܡ ܛܠܒܝ ܠܗ، ܗܩܝ ܚܙܐ. ܛܠܒܝ ܠܗ، ܟܬܒ ܟܬܒ ܡܬܠܐ، ܒܟܠܗ возможно، ܒܟܠܗ ܚܝܠܐ، ܒܟܠܗ ܙܝܙܐ، ܝܡܐ ܐܚܪܢܐ ܩܡ ܩܪܝܐ ܠܗ، ܐܡܝܪܗ ܫܩܘܠ ܬܐ. ܓܒܝܪܬܐ، ܫܩܘܠ ܒܟܬܘܟ ܬܐ. ܒܒܝ ܚܕ، ܒܒܝ ܕܝܡܝ ܕܠܐ ܝܗܘܐ ܪܙܝ. ܐܢܐ ܒܥܝ ܠܝ. ܐܝܢܐ ܐܢܬ ܒܥܝ ܠܟܝ، ܐܢ ܠܐ ܝܗܒܝ ܗܘܐ ܠܟܝ ܡܓܢܒܬ ܗܘܐ؟ ܫܩܠ ܗܘܐ ܒܠܒܠ ܗܘܐ ܠܗ؟ ܠܐ، ܗܐ. ܡܪܐ ܒܠܒܠܢܟܝ. ܚܕܟܐ ܓܫܩ ܠܥܠ ܩܕ ܐܢܫ̈ܐ ܚܙܝ ܠܟܝ. ܐܠܬܚ ܪܫܟܝ ܡܟܘܦܐ ܘܚܕ ܐܢܫܐ ܠܐ ܚܙܐ ܠܟܝ. ܗܕܟܐ. ܐܕܝ ܚܫܘܒ 22 ܫܢ̈ܐ، ܗܠܒܬ ܠܐ ܡܒܨܪܬ. ܚܕܟܡܐ ܫܢ̈ܐ ܥܒܝܪ̈ܐ ܐܝܡܢ ܚܝܪܐ ܠܫܡܐ ܕܐܠܗܐ، ܨܚ ܣܠܡܬ. ܦܓܪܟܝ ܣܠܡܬ. ܟܡܐ ܝܠ̈ܐ ܙܥܘܪ̈ܐ ܩܡ ܗܘܝ ܠܟܝ ܡܢ ܕܐܗܐ ܣܠܕܬ؟ ܫܡܗ ܡܘ ܝܗܘܐ ܡܪܐ ܚܪ ܣܠܕܬ؟ ܦܬܝܐ. ܦܬܝܐ. ܐܦ ܦܬܝܐ، ܡܢ ܦܬܝܐ ܟܡܐ ܫܢ̈ܐ ܚܝܐ ܠܟܝ، ܟܡܐ ܝܠ̈ܐ ܙܥܘܪ̈ܐ ܩܡ ܗܘܝ ܠܟܝ ܩܡ ܕܗܕܟܐ؟ ܚܕ ܒܪܘܢܐ ܗܘܝ ܠܗ ܬܡܐ، ܚܫܢ ܬܡܐ، ܒܪܘܢܝ ܗܘܝ ܠܗ، ܚܕ ܫܢܬܐ، ܫܢܬܐ ܦܠܓܐ ܐܬܝܬܐ. ܩܡܘ ܐܬܐ ܠܟܝ؟ ܩܠܝܡܐ ܠܐ ܝܢܐ ܒܫܩܠܗ. ܡܪܝܥܬܐ ܝܢܐ ܗܘܐ. ܪܚܩܬ ܗܘܐ ܡܢ ܚܙܡܢܟܝ، ܒܒܟܝ، ܝܡܟܝ؟ ܒܒܝ ܚܕ ܣܒܢ ܗܘܐ ܛܠܝ، ܡܪܢ ܗܘܐ ܩܠܝܡܐ ܕܚܠܐ، ܝܘܡܐ ܠܐ ܝܢܐ ܒܚܙܝܐ، ܗܕܟܐ ܡܪܐ ܒܪܝܬܝ، ܫܩܘܠ ܬܐ. ܫܩܠܝ ܓܘܪܝ ܐܬܐ ܠܝ. ܒܝܬܐ ܡܘܝܐ ܠܟܝ، ܐܠܗܐ ܡܢܝܚ ܠܗ. ܦܝܫܐ ܝܠܗ ܐܢ ܙܡܢ ܐܢܐ ܡܘܢܝܚ ܠܗ، ܐܝܢܐ ܡܢ ܩܕܡ ܥܕܢܐ ܗܘܡܙܡ ܠܢ، ܐܡܝܪܚ ܡܘܢܝܚܐ ܝܠܗ. ܗܐ، ܡܘܢܝܚܐ. ܕܐܟܝ ܐܢܫܐ ܝܗܘܐ ܒܝܬܐ؟ ܓܢܣ ܝܗܘܐ. ܦܝܫ ܠܗ ܗܘܐ. ܟܐ ܦܠܫ ܗܘܐ ܡܢܟܝ؟ ܠܐ. ܐܝܕܗ ܠܐ ܝܠܗ ܡܘܪܡܐ ܐܠܗ؟ ܠܐ، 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 ܠܐ. ܒܪܝܟܐ ܐܢܫܐ ܝܗܘܐ. ܗܐ. ܐܝܬܐ ܡܢ ܒܬܪ ܗܕܐ ܩܕ ܒܪܘܢܟܝ ܗܘܐ ܠܗ، ܚܫܬܐ ܦܠܓܐ ܗܘܐ ܕܪܩܬܝ ܠܗ. ܚܪܬܐ ܟܡܐ ܝܠ̈ܐ ܙܥܘܪ̈ܐ ܩܡ ܗܘܝ ܠܟܝ؟ ܐܚܪܢܐ ܠܝܬ ܠܝ. ܫܡܐ ܕܒܪܘܢܟܝ ܡܘ ܝܠܗ؟ ܫܡܐ ܕܒܪܘܢܝ ܣܬܝܘܦܐ. ܣܬܝܘܦܐ. ܫܡܐ ܕܐܚܘܢܗ ܗܘܐ. ܐܚܘܢܗ ܡܝܬ ܗܘܐ، ܫܡܐ ܕܐܚܘܢܗ ܫܩܘܠ ܡܘܬܒ ܠܗ ܒܪܘܢܝ. ܡܢ ܒܬܪ ܗܕܐ ܡܢ ܓܘܠ ܦܠܝܛ ܠܘܟܘܢ، ܐܝܟܐ ܚܫ ܠܘܟܘܢ؟ ܐܬܐ ܠܘܟܘܢ ܕܘܓܘܢ؟ ܗܐ. ܐܬܐ ܠܢ ܠܐܟܐ. ܟܡܐ ܫܢ̈ܐ ܚܝܐ ܠܟܝ ܡܢ ܒܝܬܐ؟ ܬܠܬ ܫܢ̈ܐ ܚܝܬܢ. ܠܐ، ܐܝ ܥܕܢܐ ܐܬܐ ܠܟܝ ܠܐܟܐ، ܐܬܐ ܠܗ ܡܢܟܝ ܒܝܬܐ ܝܢ ܠܐ؟ ܒܝܬܐ ܝܡܗ ܩܪܝ ܠܗ ܚܫ ܠܗ، ܒܒܝ ܝܡܝ ܠܐ ܫܩܠܗ ܠܐ. ܐܢܬ ܦܝܫ ܠܟܝ ܒܢܘܫܟܝ ܡܢ ܒܪܘܢܟܝ؟ ܠܐ. ܒܣ ܒܒܝ ܝܡܝ ܝܢܐ. ܐܡܝܪܗ ܒܪܘܢܝ ܦܘܫ. ܫܩܠܢ ܓܘܦܪܐ، ܓܘ ܓܘܠ ܩܡ ܫܩܠ ܘܫܣܩܐ، ܒܟܬܐ، ܒܝܬܐ، ܒܢܐ، ܟܠ ܚܕ ܡܢܕܝ. ܫܩܠ ܒܒܝ. ܐܡܝܪܗ ܒܪܘܢܝ، ܫܩܠܢܘܟ، ܒܝܗܒܢܘܟ ܬܒܪܣܐ، ܒܝܗܒܢܘܟ ܥܪܒܝ، ܟܠ ܚܕ ܡܢܕܝ ܒܝܗܒܢܘܟ. ܗܝܓܗ ܟܠܗ. ܒܒܝ ܟܠܗ ܝܗܒܠ ܩܬܗ ܒܝܬܐ ܫܩܠ ܩܪܢܬܝܢ، ܒܢܘܫܢ ܚܝܚ ܗܘܐ. ܚܕܐ ܫܢܬܐ ܕܚܝܐ ܠܢ ܡܘܕܠ، ܝܡܝ ܟܬܒ ܠܗ ܟܬܒܐ ܩܕ ܗܝ ܚܫ، ܩܡ ܣܒܩ ܠܝ ܓܘ ܕܗܘ ܒܝܬܐ، ܒܪܘܢܝ ܫܢܬܐ ܦܠܓܐ، ܒܣ ܬܪܝ ܫܢ̈ܐ. ܩܡ ܣܒܩ ܠܝ. ܚܪܬܐ ܒܪܘܢܟܝ ܓܘܪܘܣ ܠܗ. ܡܐܝ ܡܘܓܒܪ ܩܐ ܒܪܘܢܟܝ؟ ܐܢܐ. ܐܢܬ ܡܘܓܒܪ. ܐܕܝܐ ܕܘܢܐ ܢܘܟܝܬܐ ܚܘܝ ܒܣܝܡܐ، ܚܕ ܟܐܝ ܡܘܬܝ ܠܗ. ܙܪܕܐ ܝܠܗ. ܟܠ ܟܐܝ ܟܘܡܢܝܐ ܟܐ ܗܘܐ، ܐܬ ܚܙܚ ܡܘ ܟܐܝ ܝܠܗ. ܡܘ ܟܐܝ ܝܠܗ؟ ܣܛܪ، ܣܛܪ. ܗܐ. ܚܒܪ ܙܘܒܢܝ ܚܕ ܐܝܬܠܢ. ܝܥܢܝ ܣܛܪ ܡܘ ܝܢܐ، ܬܐ ܚܙܚ. ܣܛܪ، ܘܐ. ܣܛܪ ܡܝܢܐ ܓܢܣ ܝܢܐ. ܐܝ ܒܝܕܥܝܐ ܓܢܣ ܝܢܐ، ܐܝܟܐ ܟܐ ܗܘܝ. ܠܐ ܚܕܐ ܝܠܝ، ܐܘܠܢܐ ܚܕ ܟܪܚܐ ܝܠܝ. ܗܐ. ܡܬܝܢܝ ܩܕ ܦܘܠܢܝܢܐ. ܦܪܝܘܬܐ ܝܠܗ. ܚܕ ܣܪܝ ܡܢܐ. ܐܗܐ ܣܛܪ ܩܡܘܕܝ ܨܦܝܝ ܝܠܗ ܐܢܫ̈ܐ ܕܟܐ ܗܘܝ ܫܬܝ؟ ܩܐ ܠܒܐ، ܩܐ ܙܕܪܘܝ، ܩܐ ܐܘܡܢܝ، ܬܐ ܟܠܗ ܚܝܪܐ ܓܙܐ ܣܝܬܢܝ ܟܝܠܗ. ܐܝܢܐ ܐܢܬ ܐܡܪܬ ܢܬܝܬܝ ܚܕܟܐ ܨܦܝܝ ܠܐ ܝܢܐ ܒܫܡܐ. ܩܐ ܢܬܝܬܝ ܨܦܝܝ ܠܐ ܝܠܗ؟ ܒܚܢܐ ܐܢ ܬܐ ܐܘܡ ܓܢܣܝ، ܬܐ ܠܒܐ ܓܢܣܝ ܢܬܝܬܝ ܠܐ. ܓܢܣ ܛܠܚܢܐ. ܗܡܫܐ ܫܬܝܬܐ ܝܘܬ ܡܢܝ؟ ܠܐ، ܠܐ ܝܢܐ ܫܬܝܬܐ. ܚܝܬܐ ܚܘܒܐ ܠܐ ܝܢܐ ܥܒܕܐ. ܠܐ ܝܘܬ ܥܒܕܐ. ܡܝܬܢܝ ܒܝ. ܐܝܢܐ ܒܩܡܘ ܩܬܝ ܡܫܬܘܝܐ ܝܘܬ ܡܢ ܕܐܗܐ؟ ܐܢܬ ܙܕܪܘܝ. ܐܢܐ ܡܝܬܢܝ ܒܝ ܚܠܡ، ܐܢܐ ܕܙܬܝܢܐ. ܗܐ، ܨܦܝܝ. ܐܝ ܥܕܢܐ ܕܚܠܘܠܢ̈ܐ ܗܘܐ ܠܗ ܠܐܟܐ، ܟܐ ܙܝܬܘܢ ܘܙܡܪܝܬܘܢ ܓܘ ܚܠܘܠܢ̈ܐ؟ ܠܐ، ܝܢ ܠܐ؟ ܠܐ ܝܢܐ ܙܠܬܢܐ ܡܢ ܕܐܢܝ. ܠܐ. ܠܐ. ܚܕ ܚܙܡܢܐ ܐܝܬܠܝ ܠܐܟܐ ܪܒܐ، ܐܠ ܚܕܝܘܗ، ܐܠ ܗܢܝ ܚܝܫܐ. ܐܢܬ ܗܝܟ ܙܡܪܬܐ ܓܘ ܚܝܘܬܟܝ؟ ܚܕ ܝܘܡܐ ܗܘܝܬ ܙܡܪܬܐ؟ ܙܓܠܐ ܙܡܪܬܐ. ܡܘ ܟܐ ܙܡܪܬ ܗܘܐ؟ ܡܘ ܙܡܪܬ؟ ܒܬ ܚܪܬ؟ ܠܫܢܐ ܣܘܪܝܝܐ، ܠܫܢܐ ܬܘܪܨܐ ܐܪܒܥ. ܠܐ، ܠܐ، ܠܫܢܐ ܣܘܪܝܝܐ ܩܕ ܟܠܢܝ ܣܘܪܝܝܐ، ܐܬܘܪܝܐ ܩܕ ܒܕܝܐ ܕܘܢܐ ܒܚܙܝܐ، ܕܝܢܐ ܬܝܒܝ ܓܘ ܐܡܪܝܟܐ ܓܫܘܩܐ ܒܝܟ، ܓܘ ܐܘܣܬܪܠܝܐ، ܓܘ ܐܘܪܡܝ ܕܐܝܪܢ، ܓܘ ܟܠ ܪܘܣܝܐ. ܠܫܢܐ ܣܘܪܝܝܐ ܚܕ ܙܡܪܬܐ ܒܝܕܥܝܐ. ܠܫܢܐ ܬܪܡܢܝܐ ܒܝܕܥܝܐ، ܠܫܢܐ ܪܘܫܪ ܒܝܕܥܝܐ. ܗܝ ܣܘܪܝܝܐ ܙܡܘܪܐ ܚܙܐ. ܬܢܝܢܐ. ܗܝ. ܡܐܝܟܐ ܫܩܠܬܘܢ ܬܐ ܙܡܪܬܐ، ܡܢ ܡܐ ܫܡܥܝܬܘܢ؟ ܠܐ، ܩܪܝ، ܥܕܢܐ ܕܝܘܚ ܗܘܐ ܒܩܪܝܐ، ܩܬܝ ܡܘܠܦܐ ܠܗ ܪܒܝ. ܡܐ ܝܗܘܐ ܪܒܝܘܟܘܢ؟ ܪܒܝ ܟܘܠܝܐ، ܚܫ ܠܗ ܣܘܕܐܕܘܬܐ، ܚܫ ܠܗ ܐܬܝ. ܗܝ. ܡܘ ܡܙܡܘܪܘܟܘܢ ܝܗܘܐ؟ ܡܘ ܡܠܘܦܘܟܘܢ ܝܗܘܐ؟ ܥܕܢܐ ܬܐ первый класс ܠܫܢܐ ܣܘܪܝܝܐ ܩܡ ܡܠܦܝ ܠܢ. ܥܕܢܐ ܬܐ ܐܙܡܪܬܐ ܬܐ ܡܘܠܦܐ ܠܗ. ܚܙܚ ܡܘܕܝ ܝܗܘܐ، ܫܡܥܚ ܠܗ. ܡܪܐ ܬܝܠܘܢ ܬܝܠܝ، ܦܪܚܠܘܢ ܛܝܪ̈ܐ، ܦܪܚܠܘܢ ܪ̈ܫܝܬܝ، ܓܠܠܝ ܦܪܚܠܘܢ. ܟܠܝ ܐܘܡܪܢ، ܦܘܚܐ ܒܪܒܘܙܝܢ، ܟܪܘܙ ܕܪܕܘܫܐ. ܟܠܝ ܐܘܡܪܢ، ܠܝܠܝ ܒܩܘܪܝ ܐܠܗ. ܫܘ. ܚܝܬ ܒܝܠܐ. ܐܝܐ. ܐܢܝ ܗܡܙܡܢ ܩܕ ܙܡܝܪܐ ܠܟܝ، ܗܕܟܐ ܩܠܟܝ ܟܘܦܐ ܝܗܘܐ، ܨܦܝܝ ܠܐ، ܗܡܙܡ ܠܗ ܗܪ ܗܕܟܐ ܡܘܕܝ ܫܥܪܝ ܝܗܘܐ، ܫܥܪ ܬܢܝ ܠܗ. ܬܝܠܗ ܟܝܪܝܐ؟ ܬܝܠܗ ܟܝܪܝܐ، ܦܪܚܠܘܢ ܛܝܪ̈ܐ، ܦܪܚܠܘܢ ܪ̈ܫܝܬܝ، ܓܠܠܝ ܦܪܚܠܘܢ. ܟܪܘܙ ܕܪܕܘܫܢ، ܦܘܚܐ ܒܪܒܘܙܢ. ܐܝܐ. ܟܠܢ ܒܘܪܒܙܠܢ. ܒܒܘ، ܒܘܪܒܙܚܐ. ܗܝ. ܫܒܘܩ ܡܢ ܕܐܗܐ ܙܡܪܬܐ ܕܙܡܝܪܐ ܠܟܝ ܒܘܬ ܟܝܪܝܐ، ܐܚܪܢܐ ܡܘ ܒܬ ܚܪܬ ܡܢ ܕܗܝ ܥܕܢܐ ܩܕ ܠܦܬܐ ܝܘܬ؟ ܥܕܢܐ ܬܐ ܐܚܘܢܝ ܝܘܢ ܡܘܬܐ ܐܚܪܢܐ. ܐܚܪܢܐ ܬܝܬܢ ܠܐܟܐ. ܡܐ، ܡܢ ܙܡܪܝܬܐ ܝܢ ܫܥܪܐ؟ ܡܢ ܙܡܪܝܬܐ. ܒܒܝ ܟܐ ܙܡܪ ܗܘܐ ܠܫܢܐ ܬܘܪܨܐ، ܐܢܐ ܠܐ ܙܡܪܢ ܗܘܐ. ܠܫܢܐ ܣܘܪܝܝܐ ܠܐ. ܐܚܪܢܐ ܠܐ ܝܘܬ ܒܝܕܥܝܐ، ܐܚܟܝ ܐܝܐ ܒܝܕܥܝܐ ܝܘܬ ܗܘܐ ܠܒܠܟܝ. ܗܐ، ܚܕܐ ܐܝܐ ܓܘ первый класс ܣܘܪܝܝܐ ܐܬܐ ܠܗ، ܣܘܪܝܝܐ ܪܒܝܐ، ܩܡ ܡܠܦܝ ܠܢ ܐܝܐ ܡܘܠܦܐ ܠܗ ܛܠܝ. ܐܝܐ ܡܘܠܦܐ ܠܗ، ܝܥܢܝ ܕܙܡܪܢ. ܐܢܬ ܟܡܐ ܢܘܓ̈ܐ، ܢܬܝܓ̈ܐ، ܒܪ ܢܘܓ̈ܐ ܐܝܬܠܟܝ؟ ܐܝܬܠܝ ܐܪܒܥܐ ܢܘܓ̈ܐ، ܢܘܓܬܝ ܓܘܪܬܐ ܐܗܠܐ، ܡܕܪܘ ܐܘܝ. ܚܝܝ، ܚܘܠܡܢܝ، ܟܠܗ ܐܝ. ܐܢܬ ܗܘܡܙܡ ܠܟܝ ܒܘܬ ܢܘܓܬܟܝ. ܢܘܓܬܟܝ ܕܘܠܗ ܐܬܐ ܠܗ، ܬܝܒ ܠܗ ܟܣܠܢ، ܐܢܬ ܕܣܢܘܕ، ܪܗܬ. ܐܕܝܐ ܡܢ ܢܘܓܬܟܝ ܗܡܙܡܚ، ܒܩܪܚ ܚܙܚ ܢܘܓܬܟܝ ܫܡܗ ܡܘ ܝܠܗ. ܫܠܡܐ ܠܟܝ. ܒܫܝܢܐ ܐܬܝܬܘܢ ܠܝܢ ܙܪܛܝܢܢ. ܫܡܝ ܬܝܡܝܢܐ ܝܠܗ. ܬܝܡܝܢܐ. ܐܝ. ܩܪܝܬܢ ܓܘ ܐܫܟܘܠ ܕܘܓܘܢ. ܘܚܪܬܐ ܩܪܝܬܢ ܪܒܝܘܬܐ. ܘܐܡܣܢ ܕܪܣܝ ܝܕܥܢ ܠܫܢܐ ܬܘܪܨܢܝܐ ܘܩܪܝܬܢ ܐܝ. ܐܝ ܪܒܝ ܒܝܬܐ ܝܘܬ؟ ܠܐ. ܫܘܐ ܓܕܐ ܝܠܗ ܩܕ ܐܢܐ ܠܐ ܝܘܢ ܦܠܚܢܐ. ܠܫܢܐ ܓܢܝ ܪܒܐ ܡܚܘܒܒܢ. ܘܒܥܝܢܬܐ ܡܚܕܘܪܢ ܟܠ ܚܕ ܓܒܐ ܩܕ ܫܬܦܠܗ، ܐܣܐ ܒܩܪܝܐ ܩܕ ܠܫܢܐ ܠܐ ܡܫܝܢܐ. ܐܝ، ܐܢܬ ܠܫܢܐ ܐܝܟܐ ܠܦܠܟ، ܠܫܢܐ ܕܓܢܢ؟ ܩܪܝܬܐ ܝܘܬ ܓܘ ܐܫܟܘܠܐ، ܡܕܪܫܬܐ، ܪܒܝ ܒܝܬܐ ܝܘܬ؟ ܠܫܢܐ ܓܢܢ ܐܚܢܢ ܩܕ ܓܘ ܐܫܟܘܠܐ ܩܡ ܡܩܪܝܢ، ܡܩܪܘܒܐ ܝܘܚ ܠܫܢܐ ܕܐܬܘܪܝܐ، ܬܡܐ ܬܫܥܝܬܐ ܐܬܘܪܝܐ ܚܕ ܐܢܐ ܡܩܪܘܒܐ ܗܕܝܓܗ. ܘܒܬܪ ܐܢܐ ܠܫܢܝ ܪܒܐ ܡܚܘܒܒܢ. ܓܢܝ ܩܐ ܓܢܝ ܐܚܬܐ ܦܟܘܪܢ ܚܕ ܡܢܕܝ ܩܕ ܩܐ ܕܝܝ интересно ܝܠܗ، ܐܣܐ ܒܫܩܠܘܢ، ܒܓܢܒܐ ܝܘܢ، ܩܐ ܓܢܝ. ܩܡܘܕܝ ܝܬ ܒܚܫܒܐ ܠܫܢܐ، ܠܐܟܐ ܐܘܪܘܣܢܝܐ ܨܦܝܝ ܗܡܙܘܡܐ ܝܬܘܢ ܟܠܘܟܘܢ، ܐܪܡܢܝܐ ܗܡܙܘܡܐ ܝܬܘܢ؟ ܐܢܐ ܪܒܐ ܒܥܝܢ ܩܕ ܠܫܢܢ ܠܐ ܬܠܩ، ܗܡܫܐ ܦܫܢܝ. ܟܘܢ ܡܘܕܝ ܠܐܟܐ ܓܘ ܠܫܢܢ، ܐܚܢܢ ܡܦܠܘܚܐ ܝܘܚ ܪܒܐ ܠܫܢܐ ܢܘܟܪܝܐ، ܩܕ ܡܚܪܘܒܢܐ ܠܫܢܐ ܓܢܢ. ܣܒܒ ܓܘ ܠܫܢܢ ܐܚܢܢ ܚܡܚܐ ܩܕ ܐܡܨܚ ܝܗܒܚ ܠܗܘܢ. ܩܕ ܫܡܢ ܕܐ ܦܐܫ، ܐܢ ܠܐ ܒܬ ܬܠܩܚ ܢܝܚܐ ܢܝܚܐ. ܠܐ. ܣܒܒ ܐܢܬ ܡܢ ܢܢܘܢܬܟ ܗܡܙܘܡܐ ܝܘܚ ܗܘܐ، ܟܠܝܬܐ ܝܬ ܗܘܐ ܬܡܐ ܦܟܘܪܐ ܒܝܢ. ܠܫܢܐ ܕܝܢ ܐܢܐ ܒܝܢܝ. ܗܝ. ܚܪܬܐ ܡܘ ܐܝܬܠܟ ܐܢܬ ܫܥܪ̈ܐ، ܡܘܫܚܬ̈ܐ ܝܬ ܫܡܝܥܬܐ، ܝܐ ܒܝܕܥܝܐ ܝܬ، ܗܩܝ ܚܙܝ. ܐܢܐ ܩܕ ܙܥܘܪܬܐ ܝܘܢ ܗܘܐ، ܢܢܘܢܬܝ ܐܝܬ ܗܘܐ ܠܗ ܐܚܘܢܐ، ܐܘ ܪܒܐ ܗܘܐ ܓܘ ܐܫܟܘܠܐ، ܒܝܕܥܝܐ ܗܘܐ ܠܫܢܐ ܕܐܬܘܪܝܐ، ܐܘܢ ܕܐ ܩܡ ܡܠܦ ܠܝ ܐܠܦ ܒܝܬ، ܥܕܢܐ ܩܕ ܐܢܐ ܒܬܪ ܕܪܣܐ ܕܩܕܡܝܐ، ܕܪܣܐ ܕܚܕ، ܕܪܣܐ ܕܬܪܝ، ܐܝܬ ܗܘܐ ܠܝ. ܒܝܕܥܝܐ ܝܘܢ ܗܘܐ، ܚܕܟܐ ܚܕܟܐ ܒܝܕܥܝܐ ܝܘܢ ܗܘܐ. ܘܚܪܬܐ ܩܕ ܓܘ ܐܫܟܘܠܐ ܩܪܐ ܠܗ ܒܘܫ ܙܘܕܐ ܠܝܦܐ ܠܗ، ܗܝ. ܒܘܫ ܙܘܕܐ ܠܝܦܐ ܠܗ. ܘܐܝܬܪ ܩܕ ܙܥܘܪܐ ܝܘܚ ܗܘܐ، ܡܠܘܦܐ ܗܘܐ ܚܕ، ܐܝܬ ܗܘܐ ܠܗ ܚܕ ܡܫܘܚܬܐ، ܘܩܕ ܕܐܬܝ ܗܘܐ ܒܝܬܢ، ܬܢܝ ܗܘܐ ܬܝܡܝܢܐ، ܚܕ ܬܢܝ ܐܝ ܡܫܘܚܬܐ ܩܕ ܐܢܐ ܡܘܪܬܚ ܗܘܢ. ܡܘܕܝ ܝܗܘܐ؟ ܢܘ، ܡܫܘܚܬܐ ܗܕܟܐ ܝܗܘܐ، ܓܡܥܬܐ ܕܒܝܬ ܡܠܬܐ ܕܝܢ، ܩܕ ܝܡܐ ܒܩܪܝܐ ܝܠܗ ܒܪܘܢܗ، ܒܝܗܒܐ ܝܠܗ ܩܬܗ ܒܝܕܟ، ܩܕ ܐܙܠ ܡܢ ܦܠܫܐ، ܚܡܝ ܠܗ ܐܪܝܘܬܐ، ܐܙܕܝܘܬܐ ܕܓܢܢ. ܐܝܢܐ ܒܝܕܥܝܐ ܝܬ ܗܡܙܡܢܗ، ܝܐ ܡܘܢܫܝܬܐ ܝܘܬ؟ ܒܝܕܥܝܐ. ܟܘ ܝܐ ܚܕ ܓܗܐ ܐܕܝ ܬܢܝܬܘܢ ܫܡܥܚ ܠܗ؟ ܗܡܢ ܡܠܬܢ ܐܘܚܟܐ ܫܢ̈ܐ، ܒܝܕ ܕܫܡܢ̈ܐ ܡܘܝܠܣܬܐ. ܡܛܝ ܠܗ ܥܕܢܐ، ܩܪܝ ܠܗ ܒܪܘܢܗ، ܡܘܪܡܐ ܠܗ ܐܪܝܘܬܐ. ܐܗܐ ܒܪܘܢܝ ܩܬܘܟ ܒܝܕܟ، ܒܐܝܕܐ ܕܓܢܗ ܣܟܝܪܐ ܠܗ. ܒܠܝܠܘ̈ܬܐ ܗܝܟ ܠܐ ܛܠܝ ܠܗ، ܒܕܡܥ̈ܐ ܕܥܝܢ̈ܐ ܡܣܝܐ ܠܗ. ܓܫܩ ܐܠܗ ܪܢܓܗ ܐܪܒܥܐ، ܠܫܢ ܟܝܢܐ ܕܡܪܕܘܬܐ. ܚܘܫ ܦܪܦܪܐ ܩܡ ܕܫܡܢܗ، ܚܘܫ ܓܠܒܐ ܠܗ ܐܪܝܘܬܐ. ܓܡܢ ܐܙܠܢ ܡܝܕܢ ܦܠܫܐ، ܒܘܬ ܚܛܪ ܕܐܙܕܘܬܐ. ܝܢ ܒܬ ܡܝܬܢ ܕܫܬܢ ܦܠܫܐ، ܝܢ ܒܬ ܕܥܪܢ ܓܠܒܘܬܐ. ܚܝܬ، ܘܚܝܐ ܚܠܘܟ ܗܘܐ ܠܗ، ܩܕ ܐܢܝ ܡܫܘܚܬ̈ܐ ܫܥܪ̈ܐ ܡܢ ܕܗܝ ܥܕܢܐ ܬܘܢܝܐ ܝܠܗ ܥܕ ܠܒܬܐ ܝܘܬ، ܐܗܐ ܙܡܪܬܐ ܪܒܐ ܪܫܝܬܐ ܝܠܗ، ܟܠܗ ܐܬܘܪ̈ܝܐ ܕܐܝܬ ܓܘ ܕܘܢܝܐ، ܐܗܐ ܙܡܪܬܐ ܟܐ ܝܕܥܝ ܠܗ، ܟܐ ܙܡܪܝ ܠܗ. ܟܐ ܙܡܪܬ ܐܙ ܐܢܬ ܝܢ ܠܐ؟ ܩܠܝ ܠܐ ܝܠܗ ܨܦܝܐ، ܠܐ ܡܨܢ ܙܡܪܢ. ܐܢܐ ܩܠܟ ܡܢ ܕܐܕܝܐ ܒܘܫ ܙܘܕܐ ܨܦܝܐ ܝܠܗ. ܗܕܟܐ ܬܢܝ. ܐܢܬ ܟܡ ܣܥܬ ܙܡܪܬ؟ ܩܠܝ ܥܒܪ، ܩܠܝ ܥܒܪ ܠܗ. ܠܫܢܐ ܬܢܝ. ܕܐܟܝ ܬܪܚ ܠܗ ܓܠܒܝܡܐ ܗܘ ܚܩܝܠܐ. ܘܪܙܡ ܕܡܘܬܪܚܐ ܠܗ ܠܒܝܡܐ، ܙܠܝܦܐ ܠܗ. ܟܠܗ ܨܦܐ ܥܒܪ ܠܒܝܕܗ ܛܠܘ. ܡܘܕܝ ܗܘܡܙܡ ܠܗ ܗܘ ܝܘܡܐ؟ ܠܫܢܐ ܣܘܪܝܝܐ. ܒܘܬ ܡܘ ܗܡܙܘܡܐ ܝܗܘܐ؟ ܒܬܟܪܬ؟ ܠܐ، ܠܐ ܝܘܢ ܒܫܡܥܐ. ܪܫܐ ܕܝܢ ܗܘܐ 1 ܒܢܝܣܢ. 1 ܒܢܝܣܢ. ܐܝܬܪ ܐܢܐ ܪܒܐ ܗܕܟܐ ܡܨܬܢ ܩܪܝܢ ܠܗ ܡܫܘܚܝ̈ܬܐ ܐܬܘܪ̈ܝܐ. ܚܘܒ ܩܪܝܬܐ ܝܘܬ ܐܕܝܐ ܩܡ ܠܝܬ ܒܩܪܝܐ؟ ܗܕܝ ܗܕܐ ܥܕܢܐ ܠܐ ܟܣܠܝ ܩܕ ܠܐ ܡܨܢ ܬܚܪܢ. ܗܝ ܠܐ ܬܚܪܬܘܢ. ܗܘܝܬ ܪܒܐ ܒܣܝܡܬܐ. ܐܕܝܐ ܒܘܫ ܙܘܕܐ ܗܡܙܡܚ ܡܢ ܢܢܘܢܬܟ، ܡܢܟ ܙܐ ܚܕ ܥܕܢܐ ܐܚܪܬܐ ܒܬ ܗܡܙܡܚ. ܒܘܬ ܓܢܟ ܒܬ ܗܩܝܬ، ܒܘܬ ܩܪܝܬܘܟ. ܗܘܝܬ ܪܒܐ ܒܣܝܡܬܐ ܩܐ ܕܐܗܐ ܥܕܢܐ ܕܕܒܝܚܐ ܠܟܝ ܘܬܝܒ ܠܟܝ ܡܢܢ ܗܘܡܙܡ ܠܟܝ. ܒܣܝܡܬܐ ܪܒܐ. ܐܚܬܘܟܘܢ ܗܘܝܬܘܢ ܪܒܐ ܒܣܝܡ̈ܐ، ܗܡܫܐ ܬܪܥܢ ܗܘܐ ܦܬܝܚܐ ܩܐ ܕܝܘܟܘܢ، ܬܝܡܘܢ، ܠܒܐ ܚܕܝܐ ܩܒܠܚܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܗܪ ܗܕܟܐ ܙܐ ܩܡ ܩܒܠܝܬܘܢ ܠܢ. ܛܥܢܢ ܡܢܬܐ ܝܘܚ ܡܢܘܟܘܢ، ܡܘܪܫܐ ܓܠܕܐ ܐܬܐ ܠܘܟܘܢ ܒܬܪܢ، ܩܡ ܡܝܬܝܬܘܢ ܠܢ ܓܘ ܒܝܬܘܟܘܢ. ܪܒܐ ܚܕܝ ܠܢ. ܒܣܝܡܬܐ ܪܒܐ. حقيقةً ܡܢ ܕܐܗܐ ܕܘܪܐ. ܐܕܝܐ ܗܘ ܕܘܪܐ ܗܕܟܐ ܝܗܘܐ، ܩܬܟܝ ܒܕܗܘ ܦܨܠܐ ܡܘܓܒܪܐ ܓܘ ܓܘܠܝ ܝܬ ܗܘܐ، ܐܝܕܟܝ ܚܫܝܫܐ ܠܗ ܩܡܘ؟ ܠܐ ܝܗܘܐ ܨܦܝܝ؟ ܗܘ ܕܘܪܐ ܓܘܙ ܕܘܪܐ ܗܘܐ. ܗܘ ܕܘܪܐ ܢܫܘܒܐ ܝܗܘܐ، ܦܪܡܝܬܐ ܝܗܘܐ، ܗܘܪܡܬ ܝܗܘܐ. ܬܐ ܐܬܝܐ ܗܘܐ ܪܫܝܬܐ ܠܐ؟ ܗܐ. ܚܕ ܕܣܬܐ ܓܪܢܩܐ. ܐܟܠܝ ܗܘܘ ܫܬܝ ܗܘܘ ܒܙܘܪܐ ܕܒܘܠܐ ܓܘ ܒܝܬܐ ܕܝܝ ܛܒܪܝ ܗܘܘ، ܓܘ ܒܝܬܐ ܕܝܟܝ ܛܒܪܝ ܗܘܘ، ܚܕ ܛܫܐ ܫܬܝ ܗܘܘ، ܪܫܝܬܐ ܕܝܫ ܒܪܟܝ ܗܘܘ. ܗܐ. ܐܕܝܐ ܙܘܪܐ ܝܢܐ ܒܫܬܝܐ ܝܢܐ. ܐܕܝܐ ܒܐܟܠܐ ܝܢܐ. ܗܐ. ܢܫܘܝܬܐ ܗܘܪܡܬ. ܗܐ. ܕܐ، ܐܕܝܐ ܠܝ. ܢܫܘܝܬܐ ܐܝ. ܗܐ. ܚܝ̈ܐ ܕܓܢܣ ܝܢܐ. ܗܐ. ܐܢ ܢܫܝ. ܐܕܝܐ ܓܢܟܝ ܡܕܒܩܬ ܥܕܢܐ ܕ22 ܫܢ̈ܐ ܝܬ ܗܘܐ. ܗܐ. ܡܢ ܕܐܢܝ ܒܢܬ̈ܐ ܩܕ ܐܕܝܐ 22 ܫܢ̈ܐ ܝܢܐ، ܡܘܕܝ ܦܘܪܫܘܢܝܐ ܐܝܬܢ ܒܝܠ ܕܗܘ ܒܪܬܐ ܕܗܘ ܝܘܡܐ ܒܝܠ ܕܐܗܐ ܒܪܬܐ ܕܐܕܝܘܡ؟ ܕܐܟܝ ܒܚܙܝܐ؟ ܐܚܘܢܝ، ܪܒܝ ܚܙܚ ܗܘܐ ܠܗ ܓܢܢ ܛܫܚ ܗܘܐ ܠܗ. ܪܒܝ ܠܐ ܚܙܝ ܠܢ. ܡܘܫܐ ܕܪܣ ܕܝܩܪܐ ܡܢܢ. ܐܕܝܐ ܪܒܝ ܝܘܢ ܒܕܝܫ ܡܚܝ. ܐܕܝܐ ܓܢܝܗܝ ܒܓܒܪܐ ܝܢܐ، ܘܡܘܕܝ ܗܩܝ، ܕܗܩܝ ܠܗ ܚܙܐ. ܐܝܟ ܕܐܡܪܚ، ܗܘ ܕܘܪܐ ܟܠܐ ܝܗܘܐ، 50 60 ܫܢ̈ܐ ܡܢ ܩܕܡ ܐܕܝܐ. ܢܟܦܐ ܝܗܘܐ، ܥܒܪ ܝܗܘܐ، ܥܒܪ. ܐܕܝܐ ܚܙܝܬܐ ܝܬ ܫܡܥܝܬܐ ܝܬ ܐܢܝ ܝܠ̈ܐ ܒܢܬ̈ܐ، ܩܕ ܝܢܐ ܓܘܪܝ ܡܢ ܩܕܡ ܓܘܪܝ ܒܪܚܫܐ ܝܢܐ ܚܕ ܓܘ ܒܝܬܐ ܕܗܘ ܐܚܪܢܐ، ܡܘܝܕܠ ܣܝܢܡܐ ܒܚܕܪܐ، ܒܘܬ ܕܐܢܝ ܡܘ ܒܝܕܥܝܐ ܝܘܬ؟ ܘܝܠܐ، ܝܠܐ. ܕܘ ܕܪܝܐ ܝܢܐ ܐܠܦ̈ܐ ܕܠܒܫܐ. ܩܡܘ ܕܘ ܒܐ؟ ܕܘ ܒܝܕܥܬܐ؟ ܐܝ. ܗܕܝܐ. ܐܝܬ ܐܚܪܢܐ ܩܡܘ ܡܣܬܐ ܡܬܝ، ܡܥܢܝܐ ܡܘܕܝ ܝܠܗ؟ ܕܘ، ܡܣܬܐ. ܗܐ، ܐܝܕܟܝ ܡܘܬܠܟ ܥܠ ܦܘܡܟܝ. ܕܟܪܝ ܥܕܢܬܐ ܕܩܕܡܬܐ ܓܘ ܡܬܐ ܕܝܢ ܙܐ ܗܕܟܐ ܐܢܫ̈ܐ ܗܘܝ ܗܘܘ. ܡܢ ܚܡܝܢ̈ܐ ܚܡܬܐ ܠܐ ܗܡܙܡܝ ܗܘܘ، ܦܘܡܐ ܝܫܡܐ ܟܐ ܕܒܩܝ ܗܘܘ. ܩܡܘ ܐܕܝܐ ܡܘܕܝ، ܝܥܢܝ ܒܢܬ̈ܐ ܢܟܦܐ ܝܗܘܐ. ܡܡܝ ܫܩܝܐ ܗܘܐ. ܡܡܝ ܟܐ ܬܢܝܐ ܗܘܐ ܒܪܝܬܝ، ܟܪܟܐ ܒܪܝܫܝ. ܗܠ ܐܓܒܝ. ܗܐ. ܘܝ ܚܕ ܗܕܟܐ ܬܝܟܐ، ܐܗܐ. ܗܕܟܐ، ܡܪܐ، ܢܚܝܪܢ ܠܐ ܡܕܝ. ܡܢ ܚܡܝܢܐ ܠܐ ܗܡܙܡܚ ܗܘܐ، ܡܢ ܚܡܬܐ ܠܐ ܗܡܙܡܚ، ܡܢ ܚܡܬܐ ܗܡܙܡܚ ܗܘܐ. ܗܘܪܡܐ، ܢܚܝܪܐ. ܗܝ ܡܢ ܚܕ ܒܟܬܐ ܗܡܙܘܡܚ ܗܘܐ ܠܐܟܐ ܓܘ ܕܘܓܘܢ، ܫܡܗ ܠܐ ܝܘܢ ܒܬܟܪܐ ܘܠܐ ܡܕܟܪܚ ܠܗ. ܡܪܐ ܐܢܐ 30 ܫܢ̈ܐ ܡܢ ܚܡܝܢܝ ܠܐ ܗܘܡܙܡ ܠܝ، ܓܘ ܚܕ ܒܝܬܐ ܗܘܐ ܠܢ، ܐܘܢ ܚܡܬܗ ܡܢܝܘܚܐ ܝܠܗ، ܒܫܢ̈ܐ ܩܬܗ، ܩܐ ܚܡܝܢܗ ܬܓܒܘܪܐ ܝܠܗ، ܡܪܐ ܚܕ ܗܡܙܡܢ ܠܐ ܗܘܡܙܡ ܠܢ ܡܘܝܕܠܗ. ܟܣܠܘܟܘܢ ܙܐ ܗܕܟܐ ܗܘܝܬܐ ܝܠܗ؟ ܝܥܢܝ ܟܣܠܢ ܪܒܐ، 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 ܪܒܐ. ܗܕܟܐ ܨܦܝܝ ܝܠܗ، ܝܢ ܐܕܝܐ ܟܠܬܐ ܒܐܬܝܐ ܝܢܐ ܡܢ ܚܡܝܢܐ. ܐܢܐ ܟܠܬܝ ܡܢܝ ܟܐ ܦܠܛܐ، ܟܐ ܐܙܠܚ ܒܙܪ، ܙܒܢܚ، ܙܒܢܚ. ܗܕܟܐ ܨܦܝܝ ܝܠܗ ܝܢ ܗܝ ܥܕܢܐ؟ ܪܒܐ ܗܕܟܐ ܢܟܦܐ ܝܗܘܐ، ܥܒܪ ܝܗܘܐ. ܗܐ. ܝܥܢܝ ܟܠܘ ܡܢ ܚܡܝܢܐ ܝܢ ܚܡܬܐ ܠܐ ܗܡܙܡܐ ܥܒܪ ܝܠܗ؟ ܠܐ، ܘܫ ܗܡܙܡܐ. ܬܡ ܠܐ ܗܡܙܡܐ. ܓܢܣ ܝܠܗ، ܐܝܐ ܕܓܢܣ ܝܠܗ. ܐܕܝܐ ܡܘ ܒܥܝܬ ܬܢܝܬ ܩܐ ܕܐܢܝ ܒܢܬ̈ܐ، ܝܥܢܝ ܒܢܬ̈ܐ ܓܝܠܐ ܕܐܗܐ ܕܘܪܐ؟ ܗܕܟܐ ܣܘܕܢ̈ܐ ܡܢܕܝܢ̈ܐ ܡܢ ܢܣܝܢܐ ܕܓܢܟܝ. ܡܘ ܒܥܝܬ ܗܩܝܬ؟ ܐܚܘܢܝ ܓܢ، ܗܕܝܐ ܡܘ ܝܡܨܢ ܬܢܝܢ؟ ܬܢܝ. ܡܢ ܒܢܬܝ ܐܣ ܗܕܝܐ ܡܘ ܝܡܨܢ ܬܢܝܢ؟ ܒܢܬ ܠܐ. ܗܕܝܐ ܐܢܐ ܐܘܪܝܢܬ، ܝܙܢ ܚܢܘܬ. ܠܐ، ܠܐ ܝܕܥ ܠܝ، ܝܪܝܢܬ ܚܢܘܬ ܡܘܕܝ ܝܠܗ؟ ܗܢܐ. ܟܘܦܪܬܝܦ، ܗܐ. ܟܐ ܒܩܪܝ ܡܢܝ. ܟܐ ܐܡܪܝ ܐܠܝܘܣ. ܬܐ ܠܐܟܐ. ܟܬܝ ܐܢ ܒܢܬܚ، ܐܢ ܗܢܚ، ܢܘܓ ܝܚܕ ܠܝܬ ܡܙܘܪܐ، ܝܟܐ ܝܠܢ ܡܘ. ܝܟܐ ܒܢܬܐ ܝܢܐ. ܗܐ، ܩܡ ܠܝܬ ܡܙܘܪܐ. ܡܪܢ ܐܢܐ ܣܒܒ ܡܝܬܢܐ ܬܐ ܒܪܘܢܝ، ܐܝܢܐ ܬܐ ܝܠܐ ܠܐ ܗܘܝܢ، ܝܠܐ ܗܘܝܢܝ ܒܥܝ، ܝܠܐ ܠܐ ܗܘܝܢ. ܩܡܘ؟ ܓܝܪ ܒܥܝ ܠܗ ܓܝܢ ܕܓܒܐ. ܐܢܐ ܠܐ ܚܘܬܢ. ܗܐ. ܝܥܢܝ ܐܢ ܩܕ ܩܘܕܡܐ ܝܘܡܐ ܐܚܪܢܐ، ܠܐ ܡܘܚܒ ܠܗ ܥܒܝܕܐ ܠܐ ܬܢܝ ܩܕ ܢܢܐ ܐܠܘ ܫܒܝܠܐ ܣܒܒ، ܩܡ ܡܓܒܪܐ ܠܢ ܐܚܢܢ ܠܐ ܝܘܚ ܗܘܐ ܒܝܗ. ܬܐ ܐܪܬܘܢ ܡܪܢ ܐܪܬܘܢ ܓܢ. ܢܘܓܐ ܚܝܠܐ؟ ܢܘܓܐ، ܗܐ. ܐܠܗܐ ܢܛܪ. ܚܝܠ ܐܠܗܐ ܢܛܪ ܕܝܘܟܘܢ. ܡܪܢ ܒܪܘܢܝ، ܐܘܚ، ܝܟܐ ܝܠܬܐ ܚܟܪܐ، ܝܠܬܐ 3 ܫܢ̈ܐ. ܡܪܐ ܣܝܓܘܪ. ܩܬܟ ܡܪܐ. ܗܐ. ܡܐ ܐܬ ܚܝܕܟ ܫܩܘܠܐ ܡܢ ܩܦ ܡܚܕ ܩܠܟ ܨܦܝܝ ܫܡܥܚ ܠܗ. ܩܬܟ ܡܪܐ ܩܐ ܢܢܘܢ ܬܘ ܡܪܐ ܐܬ ܣܝܓܘܪ. ܡܪܢ ܒܪܘܢܝ ܡܘܬܐ ܬܚܡܘ ܝܟܐ ܝܠܬܐ ܗܕܟܐ ܗܕܟܐ. ܡܪܐ ܐܬܝ ܐܬܝ. ܗܠܐ ܐܝ ܒܝܠܬܢܝܬܐ ܓܗ ܠܐ ܗܡܙܡܚ ܐܝܢܐ ܒܥܝܬ ܓܘܪܬ. ܐܝ ܝܠܐ. ܗܐ؟ ܐܚ ܢܘܓܚ ܡܪܐ ܠܐ ܢܡܘܬ ܢܬ ܡܪܐ. ܠܐ ܐܚܬܝ ܡܢ ܠܒܐ ܬܢܝ ܡܘܬܐ ܒܝܗ ܗܝ. ܐܘ ܡܢ ܠܒܐ ܕܓܢܗ، ܡܢ ܠܒܐ ܕܝܗ ܚܣܬܢܘ ܝܠܗ ܝܢ ܠܐ؟ ܠܐ. ܠܐ. ܐܢܐ ܡܘܬܝ ܒܝܗ. ܗܠܐ ܠܐ ܒܬ، ܗܠܐ ܒܬ ܨܚ ܣܠܡܬ. ܚܕܟܐ ܐܢܐ ܟܪܟܘܪܢ ܢܬܝܬܐ ܚܕܟܐ ܝܩܘܝܪܢ ܒܘܬ ܕܚܝܠܐ. ܐܝܢܐ ܓܙ ܒܨܦܝܝ. ܢܬܝ ܨܦܝܝ ܝܠܗ. ܗܝ، ܐܢܐ ܣܩܕܬ ܒܠܝܠ ܕܐܓܝ ܒܬ ܢܬܐ ܕܝܗ ܩܕ ܨܦܝܝ ܫܡܥܬ ܗܘܐ. ܐܕܝ ܒܥܝܬ ܩܕ ܢܝܚܐ ܚܕܟܐ ܣܘܪܝܐ ܩܕ ܩܠܟ ܒܫܡܥܝܘ ܢܕܘܢܐ، ܫܟܠܟ ܒܚܙܝܘ، ܦܪܨܘܦܟ ܒܚܙܝܘ، ܡܘ ܒܥܝܬ ܬܢܝܬ ܩܬܝ ܓܘ ܟܠ ܕܘܢܝܐ؟ ܗܐ، ܡܘ ܒܬܢ ܬܢܝܢ، ܓܢ ܣܘܪܝ، ܡܘܚܒ ܣܘܪܝ. ܫܠܡܐ ܒܕܪܝܬ ܐܠܗ. ܫܠܡܐ ܒܕܪܝܢ. ܚܒܘܪܟܬܐ ܗܠ. ܗܐ، ܬܢܝܢ ܐܬܚ ܡܘܚܒ ܐܢܫܐ ܝܢܐ، ܗܘܢܢܐ ܐܢܫܐ ܝܢܐ، ܐܬܝܐ ܝܢܐ ܐܣܛܘܪܝܐ ܣܘܪܝܐ ܝܕܥܝ ܓܢܣ ܨܦܝܝ. ܒܥܝܚ ܠܐܟܐ ܛܥܢܚ ܡܢܬܐ ܡܢܟ، ܗܘܝܬ ܒܣܝܡܬܐ ܡܢܢ ܗܘܡܙܡ ܠܟ، ܒܘܬ ܚܝܘܬܟ ܗܘܩܝ ܠܟ، ܪܫܟ ܡܘܡܪܝ ܠܢ. ܠܐ، ܪܫܝ ܠܐ ܡܪ. ܐܢܐ ܚܕܝܬܐ ܗܘܝ ܠܝ، ܓܢܣ ܗܘܝ ܠܝ، ܩܕ ܡܠܬ ܓܢܝ ܐܬܝܬ ܠܗ ܒܕܐܗܐ ܝܘܡܐ ܡܝܬܐ ܡܝܬܐ، ܒܩܘܪܐ ܠܗ ܐܗܘܠܬܝ، ܢܕܪܘܟܘܢ ܝܢ ܢܕܪ ܕܐܢܝ ܐܘܪ̈ܚܢܘܟܘܢ. ܐܠܗܐ ܚܡܝ ܠܟ، ܐܠܗܐ ܝܗܒܠ ܠܟ ܣܠܡܬܘܬܐ. ܐܠܗܐ ܐܚܪܘܟܘܢ ܚܝܪ، ܥܝܢܘܟܘܢ ܒܪܝܙܐ. ܗܝܟ ܒܝܕܥܝܐ ܕܐܢܝ ܡܢܕܝܢ̈ܐ ܕܗܡܙܘܡܐ ܝܘܚ ܡܘܕܝ ܝܠܗ ܐܕܝ، ܪܒܐ ܪܒܐ ܐܢܫ̈ܐ ܓܘ ܕܘܢܝܐ ܒܬ ܚܙܝ ܠܗ ܒܫܡܥܝ ܠܗ. ܗܐ. ܒܝܕܥܝܐ. ܗܐ، ܒܝܕܥܝܐ. ܐܢܐ ܡܕܪܝ. ܫܒܩܚ، ܗܐ، ܬܢܝ، ܬܢܝ. ܐܢܐ ܚܠܦܐ ܝܘܢ. ܬܠܝܚܐ، ܬܠܝܚܐ، ܬܠܝܚܐ. ܐܝܡܢ ܒܬ ܡܫܟܚܚ؟ ܓܡܥ ܚܕܘܬܐ. ܬܐ ܣܘܪܝ، ܓܡܥ ܚܕܘܬܐ. ܒܚܝܠܐ ܕܐܠܗܐ ܒܬ ܓܡܥܚ ܚܕܘܬܐ، ܗܘܝܬ ܒܣܝܡܬܐ ܪܒܐ. ܙܚܡܬ ܩܡ ܝܗܒܚ ܠܟ. ܐܬܐ ܠܢ، ܐܟܠ ܠܢ، ܫܬܐ ܠܢ، ܐܢܝ ܬܘܝܬܐ ܠܐܟܐ، ܬܘܝܬܐ، ܬܘܝܬܐ ܠܐ ܝܘܢ ܒܚܫܒܐ ܚܕܐ ܕܘܟܬܐ ܐܚܪܬܐ ܡܫܟܚܚ. ܚܙܝ ܬܘܝܬܐ، ܟܘܡܬܐ ܘܚܘܪܬܐ. ܒܣ ܡܘ؟ ܘܝܐ ܟܣܬܘܟܘ ܬܡܐ ܠܐ؟ ܐܝ، ܓܘ ܐܘܪܡܝ ܟܘܝܐ. ܐܝܢܐ ܕܘܟܢ̈ܐ ܐܚܪ̈ܢܐ ܠܝܬܢ. ܒܐ، ܐܚܬܘܢ ܒܚܝܐ ܝܬܘܢ ܠܐܟܐ ܓܘ ܦܪܕܝܣܐ. ܒܣ ܡܘ ܚܕܟܡܐ ܕܚܕ ܐܝܠܢ̈ܐ، ܘܝܢܐ ܠܕܘܓܘ ܒܓܝܠܨܐ، ܡܫܡܫܐ. ܟܠܗ ܡܢܕܝ ܐܝܬܠܢ، ܟܠܗ. ܥܢܒ̈ܐ. ܟܠܗ ܡܢܕܝ ܐܝܬ. ܐܝ ܒܝܕܥܝܐ ܝܬܘܢ. ܘܝܢ ܬܡܐ ܟܬܠܘܟܘܢ ܠܝ ܐܬܚ ܡܢܕܝ. ܐܝܬܠܢ، ܐܝܬܠܢ ܐܚܢܢ ܙܐ. ܗܘܝܬ ܒܣܝܡܬܐ، ܒܣܝܡܬܐ، ܚܕܟܡܐ ܒܠܫܢܐ ܕܝܗ، ܚܕܟܡܐ ܒܠܫܢܐ ܕܓܢܢ. ܐܠܗܐ ܝܗܒܠ ܠܟ ܣܠܡܬܘܬܐ. ܠܫܢܐ ܕܓܢܢ ܝܠܗ. ܗܐ، ܠܫܢܐ ܕܓܢܢ ܝܠܗ. ܐܠܗܐ ܝܗܒܠ ܠܟ ܣܠܡܬܘܬܐ، ܩܐ ܒܪܘܢܟ، ܟܠܬܟ، ܢܘܓܟ، ܢܬܝܓܟ، ܗܡܫܐ ܗܘܝ ܚܕܝܐ، ܐܕܝܐ ܗܘܝܬ ܚܕܝܬܐ. ܫܒܩܚ ܠܟ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܒܠܟܐ ܬܦܩ ܠܢ ܒܥܘܕܠܐ. ܗܘܝܬܘܢ ܒܣܝܡ̈ܐ، ܪܙܝܬܐ، ܐܢܐ ܢܕܪܘܟܘܢ، ܐܢܐ ܚܠܦܘܟܘܢ ܝܘܢ. ܢܕܪܐ ܕܐܢܝ ܐܘܪ̈ܚܢܘܟܘܢ، ܡܝܬܐ ܡܝܬܐ ܬܝܬܘܢ. ܢܕܪܘܟܘܢ ܝܘܢ. ܐܠܗܐ ܕܠܐ ܥܒܕ، ܐܠܗܐ ܝܗܒܠ ܠܟ ܚܝ̈ܐ ܝܪ̈ܝܟܐ، ܐܚܢܢ ܙܐ ܒܛܥܢܚ ܡܢܬܐ ܡܢܘܟܘܢ، ܩܕ ܐܬܐ ܠܢ ܟܠ ܟܠܦܬܘܟܘܢ، ܐܢ ܐܣܛܘܠܐ ܦܬܝܚܐ ܠܘܟܘܢ ܕܐܟܝ ܬܢܘܝܬܘܢ، ܓܘ ܕܐܗܐ ܗܘܐ ܣܘܕܢܐ ܨܦܝܐ، ܩܠܐ ܕܣܦܪ̈ܐ ܡܢ ܕܗܘ ܓܒܐ ܐܚܪܢܐ ܒܐܬܝܐ. ܓܘ ܕܐܢܝ ܗܡܙܡܝܬ̈ܐ ܗܘܐ ܠܗܘܢ ܝܘܢ̈ܐ، ܝܘܢܬ̈ܐ ܐܝܬ ܗܘܐ ܠܘܟܘܢ ܦܪܚܐ ܝܗܘܐ. ܐܚܪܢܐ ܐܢܝ ܟܠܗ ܚܙܝܐ ܠܢ. ܐܝܢܐ ܟܠ ܙܠܐ ܡܨܚ ܡܚܙܚ ܠܗܘܢ. ܒܣܝܡܬܐ ܪܒܐ. ܫܒܩܚ ܠܟܝ ܒܫܝܢܐ. ܡܢܘܟܘܢ ܡܘܕܠ. ܐܠܦܐ، ܐܠܦܐ، ܗܢܐ ܡܘܬܣܢ ܒܝܢ. ܗܠܘܠ ܐܢ ܟܡ ܐܒܝܠ. ܝܥܢܝ ܡܘ؟ ܚܘܒܐ، ܐܢܫܘܬܐ، ܡܢ ܣܘܪܝܬܐ ܩܐ ܣܘܪܝܬܐ. ܒܣܡܐ ܓܢܟܝ. ܗܘܝܬ ܒܣܝܡܬܐ، ܦܘܫ ܒܫܝܢܐ.